ལོ་ཇུ་ལེ། ཉེ་ཞ་ཚང་མ་ལ་थोड़ा सा मैं अपना गाँव को Hey everyone, welcome back to my YouTube channel or welcome back to my another video. So finally ང་ཁམས་པ་སླེབས་ཏེ་मैं घर पहुंच गई। तो ཆ་ཅེས་ལ་ཏེ་རིང་ས་རག་པིན་ཡ་ལེ་ཨ་ཀ་ཡོད་ཟ་ནེ། ཏེ་ནེ་ཕའི་ནལ་ལི་ཨི་ཀ་སླེབས། ཏེ་ནེ་ང་མ་སྐྱིད་པོ་ཚོར་སྐྱིད་པོ་ཚོར་རག་ཡ་ལེ། ཏེ་ནེ་ཨ་མ་ལེ་ནང་ཨ་བི་ལེ་ཉམ་པོ་ཐུགས། ཏེ་ནེ་ངའི་བིའུ་ཆུང་ཅིག་སྟན་ནེ་ཡ་ལེ་ཚང་མ་ལ། ཏེ་ནེ་ད་ངས་ཨིན་ན་ཟུའི་ཁ་སྦོ། आज मैं आप लोगों को अपनी डे टू अपने गांव में बैठ के मैं ज़्यादातर क्या क्या करती हूँ इन अ डे, तो मैं आप लोगों को वही दिखाऊंगी। सो एंड तक देखना। और लास्ट पे ये कौन सा गांव है जो लद्दाखी है, मेरे लद्दाखी सब्सक्राइबर, तो ये कौन सी गांव है तो कमेंट में लिखना। सो अभी से लिख के रखना, तो एंड में मैं खुद बताऊंगी कि ये कौन सी गांव है और मैं कहाँ की हूँ। So let's go और एंड तक देखना and please do like, share and subscribe my video. གྲང་མོ་ར། གྲང་མོ་ར་ལེ། གྲང་མོ། ར། ལེ་ཤན་ཅིག་ཅོན་ཧིན། ལེ་ཤན་ཅིག་ཅོན། ཡ་ད་དེ་རིང་བདེ་མོ་ཧྲ་བདེ་མོ་ཅོས་ཏེ་ལས་ཏེ་བདེ་མོ་ཚོར་ར་ལེ། བདེ་མོ་ཁོང་ཚོར་ད་ཅི་པུ་ཛོ་ལོ་ཚོར། ཡ་འགྲོགས་པ་དེ་ནི་ང་མེད་ཟ་ནི་ཀ་ཟུག་ཞིག་ཟ་མ་ར་ང་ཡོད་ཟ་ནི་ཀ་ཟུག་ཞིག་ཟ་མ་ར། ཁྱོ་མེད་ཟ་ནི་ཁོང་ཁྲོ་ཅན་ཅིག་ཚེ་ར་རག། ཡ་ལེ། ང་ཡོང་ཁྱོ་ཟ་ནི་ཐ་ར་རག། ཡ་ལེ། ལེ་ནི་འོ་རེ་འདུག་ཟེར་ན་ཐ་ར་རག། ཡ་ལེ། ད་ཁ་པ་ནམ་ལེབ་དོན་ས་མ་རག། ཆུང་སྤུན་ན་ལེ་ང་ཡོང་ཡོང་ཐག་ཧྲུ་པེ། ཡ་ལེ་དེ་ནས་དག་ས་ཀ་ཟུག་ཞིག་ཚུར་ང་ཡོང་སྟེ་རང་། ད་དག་ས་ཐད་པོ་སྐྱིད་པོ་རག་ལེ། ཡ་ལེ་དེ་ནས་དེ་རིང་ཧྲ་ཚང་མ་ལགས་སྟེ་བདེ་མོ་ཅོས་ཏེ། དེ་ལག་ཚང་མ་དེ་རེ་ཧྲ་ཚང་མ་ཡི་དེ་རེ་དེ་ལག་ཚང་མ་པེ་རེ་བདེ་མོ་རག་ལེ། ཨོ་ལེ་དེ་ནས་ཡང་ཅི་ཟེར་ཙུ་ནི། ཨ་ལེ། ཡང་ཅི་ནང་ཞིག་ཟེར་རང་ལེ། ཨི་ཟུག་ཟེར་ལེ་དེ་ནས་ངའི་ཚ་མོའི་ཅེ་ན་ལ་ཟེར། ངའི་ཚ་མོའི་ཅེ་ལེ། མན། ངའི་ཚ་མོའི། ངའི་ཚ་མོའི། ཅེ་ན་ལ། ཅེ་ན་ལ། ལའིཀ། ལའིཀ། ལག་པ་ཅོ་སང་ལའིཀ། ལའིཀ། ཤེར། ཤེར། And. And. སབ་སི་ཀ་རའིབ་ཅོས་ལེ། སབ་པ་ཅོས་ལེ། སབ་པ་མན། སབ་སི་ཀ་རའིབ་ཅོས་ལེ། སབ་སི་ཀ་རའིབ། སབ་པ་ཅོས་ལེ། ཅོས་ལེ་ཟང་། ཅོས་ལེ། ཨ་ཇུ་ལེ། ཡ་ཇུ་ལེ། མགོ་ལག་ཁྲུས་ཏེ་ནོག་ལེ། ལའིཊ་པོ་སོང་ལེ་ཕེ་ཅིག་ཁྲུས་ཏེ་ནོག། དེ་ནས་ད་ཡང་ཆར་པ་དང་ཀི་སི་ཙོགས་ཤིག་འདུག་ཡ་ལེ། མོ་སམ་པོ། ཉི་མ་དྲོན་མོ་ར་རེ་མ་རག། ཉི་མ་དྲོན་མོ་རག་ལེ། གཞུག་ནི་དྲོན་མོ་རག་ལེ། ཨོ་གཞུག་ནི་དྲོན་མོ་རག་ལེ། རག་ལེ། རག་ལེ། ཨ་བི་ཡང་ཏའི་ཙམ་ཐུག་ངོ་ཅོས་སུ་འདུག་ཡ། ཀོཊ་གོན་ཏེ་ཀོས་གོན་ཏེ་ཏུ་ཏུང་གོན་ཏེ། ཨི་ཀ་ནི་ཀྲོག་ཀྲོག་ཚུར། གྲང་མོ་རག་ལེ། ཨི་ཀ་ང་ཞི་རྒྱ་ཅིག་གྲང་མོ་རག་ལེ། ཨ་ལ། མེ་ར། ཡང་ཉི་མ་ཡོང་འདུག་ཡ་ལེ། ཡང་རླུང་སྤོ་ཡོང་འདུག། ཡང་ཉི་མ་ཡོང་འདུག། ཡང་རླུང་སྤོ་ཡོང་འདུག་ལེ། པིད་པིད་སྙིང་རིང་པོ་བྲང་གསུམ་དྲོ་སོང་ཟེར། ཅི་ཟེར་ནོག་ལེ། པིད་པིད་སྙིང་རིང་པོ་ཟེར་བྲང་གསུམ་དྲོ་སོང་ཟེར། ཡང་ཁ་མ་ཡང་མང་པོ་བཞག་གོ་མི་འགྲོ་ལེ། ང་ཞིས་སྤེ་ར། དེ་ནས་ངའི་དག་ས་ཀ་ཉི་མ་འདུག་ཟེར་ན་ལེ། གྲང་མོ་གྲང་མོ་ཟེར་ན་གྲང་མོ་མི་རག། རླུང་སྤོ་ཟེར་ན་རླུང་སྤོ་རག་མང་པོ། དེ་ནས་ཨི་ཡུལ་གྲང་མོ་བོ་ཀ་ཡུལ་ཡིན་ནོག་ཟེར་ན། ཨི་ཡུལ་གྲང་མོ་བོ་རྒྱ་ཡུལ་ཡིན་ནོག། དེ་ནས་ཨི་ཟུག་ནོག་ལེ། དག་ས་པི་ཏོ་ག་རེ་བཞི་ཆ་རུ་ཡ་ལེ། ཉི་མ་གོན་ལག་ཁྲུས་ནང་དེ་ནས་ཛ་རེག་བཟོས། དེ་ནས་གོན་ལག་ཅིག་ཁྲུས་ནང་གོན་ས་ཕའི་ཅོས། དེ་ནས་འདུག་སྤིན་ཡ་ལེ། དག་ས་ཙ་པིག་ང་ཨི་ཀ་ཉི་མ་འདུག་སྟེ་ཡོད། དེ་ནས་ཨ་མ་ལེ་ལེབ་ཀིས་ཡོད་ཡ་ལེ། དེ་ནས་ཨ་མ་ལེ་ལེབས་ཏེ་ནང་དེ་ཡང་ཅི་ཏོང་ཞིག་ཅོ་ཅེས་ཟིན་ནོག། དེ་ནས་དེ་སྟན་ཅེས་ཟིན་ནོག། དེ་ནས་དེ་ཚག་པིག་ང་ཅ་ཨི་ཀ་ཙ་པིག་རེསྟ་ཅོས་ཏེ་འདུག་ཅེས་ཟིན་ནོག། ང་ནང་ངེ། प्यारी प्यारी सी, इधर आ जाओ। प्यारी प्यारी सी दादी माँ। दादी ཟེར་ན་नानी ཟེར་ན་ལེ་ཤ་ཡད། ཨ་ཙོག་ཤིག་ཟེར་ན་ནོག་ལེ། མ་ནི།